ເວລາເຮົາທຳບຸນຫຍັງກໍແລ້ວແຕ່ ຊິທຳບຸນໂດຍວິທີການໃຫ້ທານຈັ່ງຊີ້ ບໍ່ຕ້ອງໄປຫວັງອານິສົງຢ່າງອື່ນດອກ ໃຫ້ມີອານິສົງດຽວທີ່ເຮົາຫວັງນັ້ນກໍຄືວ່າໃຫ້ພົ້ນທຸກ ໃຫ້ພົ້ນອອກຈາກວັດຕະສົງສານອັນນີ້ ໃຫ້ໄດ້ດວງຕາເຫັນທຳ ໃຫ້ເຫັນທຳ ເຫັນທຸກຂອງເຈົ້າຂອງແລ້ວກໍເຫັນສາເຫດທຸກ ເມື່ອເຫັນສາເຫດທຸກແລ້ວກໍຫາວິທີດັບທຸກ ແລ້ວກໍດັບໄດ້. ສ່ວນມາກຄົນເຮົາທຳບຸນນະ ດ້ວຍວິທີການໃດກໍຕາມ ເປັນຫຍັງຈັ່ງວ່າວິທີການ? ເພາະວ່າແນວທາງຂອງບຸນມັນມີຢູ່ຕັ້ງ 10 ຢ່າງ ທານ ສິນ ເນກຂຳມະ ປັນຍາ ວິລິຍະ ຂັນຕິ ສັດຈະ ອະທິຖານ ເມດຕາ ແລະ ອຸເບກຂາ ຫຼືເອີ້ນວ່າວິທີການ ຫຼືແນວທາງຂອງການທຳບຸນ. ໃຫ້ທານມັນມີຫຼາຍຢ່າງ ໃຫ້ທານ ທານເງິນ ເນຍ ເຮົາກໍປາດຖະໜາພະນິບພານຢ່າງດຽວໂລດ ໃຫ້ມັນເກີດກາຍເປັນວ່າ ຖ້າແມ່ນມັນບໍ່ເຖິງກໍຊ່າງ ມັນຊິເກີດກາຍເປັນບຸນຍະລິດຂອງເຮົາເອງ ເປັນຂອງທີ່ສະສົມໄວ້. ສົມມຸດວ່າເຮົາມີເງິນຢູ່ແລ້ວລ້ານໜຶ່ງນີ້ ເຮົາຢາກຊື້ມໍເຕີໄຊກໍຊື້ໄດ້ເລີຍ ເຮົາຢາກຊື້ຂະໜົມກິນກໍຊື້ໄດ້ເລີຍ ຊື້ຜ້າຫຍັງກໍຊື້ໄດ້ເລີຍຫັ້ນນະ. ຖ້າເຮົາໄປເຈາະຈົງເນາະ ຖ້າເຮົາໄປເຈາະຈົງ ອັນນີ້ຄ່ານ້ຳ ອັນນີ້ຄ່າໄຟ ອັນນີ້ປູກະເບື້ອງ ອັນນີ້ມຸງສັງກະສີ ຈັ່ງຊີ້ ມັນກໍໄດ້ສະເພາະນ້ຳ ສະເພາະໄຟ ສະເພາະມຸງສັງກະສີເດ້. ແຕ່ວ່ານີ້ ຂໍບຸນນີ້ຈົ່ງເປັນປັດໄຈຜູ້ຂ້າເຖິງພະນິບພານຢ່າງດຽວເລີຍນີ້ ມັນຊິມີເບິດທຸກຢ່າງໃນຫັ້ນແຫຼະ. ປຽບສະເໝືອນວ່າເຮົາມີເງິນກອງໄວ້ບັກໃຫຍ່ຢູ່ແລ້ວ ຢາກຊື້ຫຍັງກໍຊື້ໄດ້ເລີຍນະ. ເລື່ອງອານິສົງຂອງມັນນັ້ນນະ ຫຼາຍໆຄົນຍັງເມົາບຸນຫຼົງບຸນຢູ່ ເວລາໃຫ້ທານກໍປາດຖະໜາຄວາມລ່ຳລວຍ ຫຼືປາດຖະໜາອີ່ຫຍັງທີ່ໃຫ້ເຈົ້າຂອງມີຊື່ສຽງໝູ່ນີ້ ອັນນັ້ນຖືວ່າໃຫ້ມັນເປັນຜົນພອຍໄດ້ຊະ. ຖ້າພາດອອກຈາກພະນິບພານ ມັນກໍໄປຮັບຂອງເກົ່າທີ່ເຈົ້າຂອງທານໄວ້ຄືເກົ່ານັ້ນແຫຼະ. ທານກໍທານຕັ້ງຫຼາຍຢ່າງ ທານອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສ. ຄຳວ່າທີ່ຢູ່ອາໄສນີ້ ເຮົາອາດຊິເຂົ້າໃຈວ່າເອົາເຮືອນໃຫ້ເຂົາເບິດບໍ ເອົາດິນໃຫ້ເຂົາເບິດບໍ? ອັນນັ້ນກໍຖືກ ບໍ່ແມ່ນບໍ່ຖືກ ແຕ່ວ່າເຮົາລວມກັນໃນການຈັດສ້າງສະຖານທີ່ປະຕິບັດທຳ ຈັດສ້າງໂຮງຮຽນ ໂຮງພະຍາບານ ສ້ວມ ກຸຕິ ວິຫານຕ່າງໆ ພວກນີ້ເອີ້ນວ່າທີ່ຢູ່ອາໄສ ວິຫາລະທານ ພວກນີ້ສ້າງໂບດກໍວິຫາລະທານ ສ້າງສ້ວມເວດຈະກຸດີກໍວິຫາລະທານຄືກັນ. ບໍ່ຕ້ອງໄປຫວັງອານິສົງຢ່າງອື່ນນອກຈາກພະນິບພານ. ຕັດອາລົມ ຕັດໃຈເຂົ້າພະນິບພານຢ່າງດຽວ. ຖ້າບໍ່ເຖິງພະນິບພານ ຄວາມເກີດກໍຍັງວຽນຢູ່ຄືເກົ່ານັ້ນແຫຼະ. ແມ່ນມັນບໍ່ເຖິງທີ່ເຮົາທານໄປ ມັນຊິໄປໃສ? ມັນກໍຕົກມາເປັນຂອງເຮົາຄືເກົ່າ. ນັ້ນແຫຼະ ຜູ້ເຂົາເຈົ້າທຳບຸນເປັນນັ້ນນະ ເຂົາເຈົ້າຕັດອາລົມໃນການຂ້ອງກ່ຽວ ຕັດອາລົມແບບບໍ່ຢາກເກີດນະ. ແມ້ກະທັ່ງວ່າພະໂພທິສັດເພິ່ນບຳເພັນບາລະມີວ່າຢາກເປັນພະພຸດທະເຈົ້າແທ້ໆ ເພິ່ນກໍຍັງວ່າ ຂໍຜົນບຸນນີ້ຈົ່ງເປັນປັດໄຈໃຫ້ເຖິງທີ່ສຸດແຫ່ງພະນິບພານ. ນັ້ນ ເຂົາເຈົ້າກໍຍັງໄປຈັ່ງຊັ້ນຢູ່ເດ້. ພະໂພທິສັດທຸກພະອົງ ທຸກພົບຊາດທີ່ເກີດຂຶ້ນມານີ້ ທີ່ວ່າປາດຖະໜາພະນິບພານບໍ່ມີ. ບໍ່ແມ່ນວ່າແຕ່ອັນດຽວ ມັນຈະລົງສຸດທ້າຍວ່ານີ້ເປັນປັດໄຈພະນິບພານຄືເກົ່າ. ນັ້ນແຫຼະ ເຂົາເຈົ້າກໍມີຢູ່ຈັ່ງຊັ້ນ. ຕວດເບິ່ງໃນພະໄຕປິດົກ ຕວດເບິ່ງ ເອີ້ນວ່າຫຍັງລະ ໜັງສືເຫຼັ້ມແລກ ພຸດທະວົງ ເບິ່ງໂລດໃນພຸດທະວົງ. ຜູ້ໃດສົງໄສວ່າ ເວົ້າເອົາເອງ ເວົ້າເອົາເອງກໍໄດ້. ຖ້າບໍ່ເວົ້າເອງ ໃຜຊິເວົ້າໃຫ້? ເວົ້າຢູ່ນີ້ເນາະ ແມ່ນບໍ່? ຍາຍຮິບໂປ ຍາຍຮິບໂປກໍດັງຄືກັນເດ້. ຈັ່ງວ່າເວລາເຮົາທານຫຍັງກໍຕາມ ທານອາຫານ ໃສ່ບາດ ເອົາເຂົ້າໃຫ້ນົກ ປ່ອຍປາ ປ່ອຍປູ ປ່ອຍກົບ ປ່ອຍຂຽດ ຫຍັງກໍແລ້ວແຕ່ ຂໍໃຫ້ບຸນນີ້ຈົ່ງເປັນປັດໄຈຂ້າພະເຈົ້າໄດ້ດວງຕາເຫັນທຳ ເຖິງຊຶ່ງພະນິບພານໃນປັດຈຸບັນຊາດນີ້ເຖີດໂລດ. ຢ່າໄປເລັງຢ່າງອື່ນ. ຫຼາຍຄົນຖ້າວ່າປ່ອຍປາໄຫຼຈັ່ງຊີ້ ກໍໄປເອົາອານິສົງມັນພຸ້ນເດ້ ໃຫ້ລື່ນໄຫຼ ບໍ່ໃຫ້ຂ້ອງ ບໍ່ໃຫ້ຄາ ກໍວ່າເດ້ເນາະ. ນີ້ມັນຈະໄປຈັ່ງຊັ້ນເດ້ ດຽວນີ້ ໃຫ້ລື່ນໄຫຼ ມັນກໍເປັນປາໄຫຼຫັ້ນແຫຼ້ວ ແລ້ວກໍລື່ນໄຫຼອີ່ຫຼີແຫຼ້ວ. ຫັ້ນແຫຼະ ຈັ່ງວ່າທຸກຢ່າງເລີຍ ເຮົາຊິທຳບຸນດ້ວຍວິທີການໃດກໍຊ່າງ ວິທີການປ່ອຍສັດ ວິທີການໃຫ້ອາຫານສັດ ວິທີການໃຫ້ທານເງິນ ວິທີການໃຫ້ທານຢາຮັກສາໂລກ ອາຫານ ເຄື່ອງນຸ່ງຫົ່ມກໍຕາມ ຂໍຜົນບຸນນີ້ຈົ່ງເປັນປັດໄຈໃຫ້ຂ້າພະເຈົ້າໄດ້ດວງຕາເຫັນທຳ ແລະ ເຖິງຊຶ່ງພະນິບພານໃນປັດຈຸບັນນະຊາດນີ້ເຖີດໂລດ. ມັນຊິໄປໃສ ມັນກໍໄປລວມຢູ່ຄັງໃຫຍ່ຂອງມັນຢູ່ແລ້ວ. ຄັງໃຫຍ່ຄືໃຈຂອງເຮົາ. ສ່ວນມາກພາກັນຫຼົງບຸນເມົາບຸນ ເຮັດນັ້ນເຮັດນີ້ອີ່ຫຍັງຂຶ້ນມາ ທານຫຍັງກໍຕາມນີ້ ຂໍປັດໄຈຂ້າພະເຈົ້າຈົ່ງເປັນພະອິນໝັ້ງ ພະພົມໝັ້ງ ໃຫ້ລ່ຳໃຫ້ລວຍ ໃຫ້ເປັນຜູ້ໄມ່ມີໂລກໝັ້ງ. ນັ້ນ ຂຶ້ນຊື່ວ່າເກີດນີ້ບໍ່ທຸກນະ ບໍ່ມີເລີຍສັກຢ່າງ. ຂຶ້ນຊື່ວ່າການເກີດນີ້ ເກີດເປັນເທວະດາ ເກີດເປັນພະພົມກໍຕາມ ທຸກຄືເກົ່າ. ພຸດທະເຈົ້າໝາຍເອົາຈຸດດຽວເລີຍທີ່ບໍ່ມີທຸກ ຄືຄວາມສິ້ນລາຄະ ຄືພະນິບພານນັ້ນເອງ. ນອກນັ້ນ ວ່າແຕ່ເຮັດບຸນອີ່ຫຍັງຂຶ້ນ ເອົາແຕ່ອານິສົງມັນ ຂໍໃຫ້ມັນເປັນຜົນພອຍໄດ້ຊະເຖີ ອັນພວກລັກສະນະນັ້ນ ມັນໄດ້ຢູ່ແລ້ວ ອານິສົງມັນນັ້ນນະ. ນັ້ນແຫຼະ ທີ່ຜູ້ເພິ່ນ ຜູ້ມາກມີບຸນບາລະມີທັງຫຼາຍ ເຂົາເຈົ້າທຳບຸນນີ້ ກໍຕົກຢ່າງດຽວຄືພະນິບພານ. ມັນເກີດກາຍເປັນບຸນຍະລິດເອງ ເປັນຂອງທີ່ສຳເລັດ ເປັນອີ່ຫຍັງທີ່ສຳເລັດດ້ວຍໃຈ ເລີຍເອີ້ນວ່າມະໂນມະຍິດທິກໍແມ່ນ ສຳເລັດດ້ວຍໃຈ ມະໂນມະຍິດທິ ແຄ່ນຶກໆນີ້ມັນກໍໄດ້ຂຶ້ນມາເອງ. ເພາະວ່າຫຍັງ? ເພາະວ່າເຈົ້າຂອງເຮັດໄວ້ແລ້ວ ບໍ່ໄດ້ເນັ້ນ ເຂົ້າໃຈບໍ່ລະ? ບໍ່ໄດ້ເນັ້ນເດ້ ນີ້ຄ່ານ້ຳ ນີ້ຄ່າໄຟ ນີ້ມຸງສັງກະສີກະເບື້ອງ ອີ່ຫຍັງກໍແລ້ວແຕ່ ນີ້ຄ່າປູນຄ່າອິດເນາະ. ເພິ່ນເຮັດຢູ່ແລ້ວ ຄ່າປູນຄ່າອິດ ກໍເລີຍແມ່ນເອົາເງິນມາ ວ່າຈັ່ງໃດກໍດີ. ອັນໃດມັນຂາດ ເພິ່ນເບິ່ງໃນຄວາມເໝາະສົມ ມັນເປັນສັງຄະ ຄືສົງເຄາະ ເຂົ້າລວມໝູ່ ໃຊ້ໝູ່ ໃຊ້ຮ່ວມກັນຈັ່ງຊີ້ ເພິ່ນກໍເຮັດຢູ່ແລ້ວ ແມ່ນເຈົ້າຊິວ່າຈັ່ງໃດກໍຊ່າງ ຂ້ອຍກໍເອົາມາເຮັດຢູ່ແລ້ວ. ບໍ່ໄດ້ວ່າເພິ່ນຜູ້ອື່ນລະ ວ່າເຈົ້າຂອງນີ້ແຫຼະ. ບໍ່ຕ້ອງໄປອ້າງຜູ້ອື່ນດອກ ອ້າງເຈົ້າຂອງໂລດ. ເຮົາກໍເຮັດຢູ່ແລ້ວ ອີ່ຫຍັງກໍດີ ສົມຄວນເຮັດທາງ ເຮົາເຮັດທາງ ສົມຄວນເຮັດຫ້ອງນ້ຳ ເຮົາເຮັດຫ້ອງນ້ຳ ເຮັດກຸຕິ ເຮົາກໍເຮັດ ສົມຄວນເດີນສາຍໄຟ ເຮົາກໍເດີນສາຍໄຟແນ່. ບາດນີ້ ທີ່ເຮົາທານໆມາທັງເບິດນັ້ນນະ ຊິເປັນເງິນກໍຕາມນີ້ ໃຫ້ມັນເປັນເພື່ອພະນິບພານຊະ. ບໍ່ຕ້ອງ ນີ້ຄ່າໄຟ ນີ້ຄ່ານ້ຳ ບໍ່ຕ້ອງວ່າເດີ. ພະນິບພານຢ່າງດຽວ ຮູ້ຈັກບໍ່ລະ? ບາດນີ້ຖ້າມັນບໍ່ເຖິງແລ້ວ ມັນຊິໄປກອງຢູ່ໃສ? ຖ້າມັນກອງຢູ່ ພວກເຈົ້າຢາກຊື້ຫຍັງກໍຊື້ເອົາຕິ ມັນມີເງິນລະ. ມັນລົ້ນ ມັນໄດ້ຫຼາຍຍິ່ງກວ່າລາຄາຢ່າງອື່ນບໍ່ແຮງລະ. ໂອ້ຍ ຢາກໄດ້ລົດຈັກຄັນກໍຊື້ເອົາ ຢາກໄດ້ມໍໄຊກໍຊື້ເອົາ ຢາກໄດ້ນາກໍຊື້ເອົາ ແມ່ນບໍ່ລະ? ຢາກໄດ້ເຮືອນກໍເຮັດເອົາໂລດນະ. ພູດເຖິງວ່າ ນັ້ນແຫຼະ ອານິສົງມັນຊິສູງກວ່າກັນ. ເຮົາບໍ່ໄດ້ປາດຖະໜາສິ່ງທີ່ເປັນວັດຖຸ ເຮົາບໍ່ໄດ້ປາດຖະໜາວັດຖຸສົມບັດ ບໍ່ໄດ້ປາດຖະໜາຊື່ສຽງ ບໍ່ໄດ້ປາດຖະໜາລາບຍົດສັນລະເສີນໃດທັງສິ້ນນີ້ ມັນຍິ່ງມາກກວ່າເກົ່າອີກນີ້. ຈຶ່ງວ່າທຸກໆຄົນຍັງຫຼົງບຸນເມົາບຸນກັນຢູ່ ຖາມຫາແຕ່ອານິສົງ. ຫຼາຍໆໝ່ອງຄັນຢາກເວົ້າແຕ່ອານິສົງເດ້ເນາະ. ໂອ້ ເຈົ້າທານຈັ່ງຊີ້ ເຈົ້າຊິເປັນຄົນລວຍ ເຂົາວ່າເດ້. ລວຍບໍ່ລວຍກໍຊ່າງແມ່ງໄປຫຍັງ ມັນຊິໄປໃສວະ? ກໍໃນເມື່ອທານໄວ້ພໍແຮງລະ ມັນບໍ່ເຖິງພະນິບພານ ມັນຕ້ອງລວຍລະ ກໍຂອງເຈົ້າຂອງເຮັດໄວ້ເອງ. ບໍ່ຫາແຕ່ວ່າໃຫ້ຜູ້ໃດວ່າໃຫ້ກໍໄດ້. ໃນຄັ້ງພຸດທະການ ຫຼືວ່າຄັ້ງກ່ອນທີ່ພະພຸດທະເຈົ້າບໍ່ທັນໄດ້ອຸບັດຂຶ້ນ ເວລາເຂົາເຈົ້າທານແລ້ວ ເຂົາເຈົ້າກໍອຸທິດບຸນໄດ້ ແມ່ນບໍ່? ເຮົາກໍຟັງໆມາເລື້ອຍຢູ່ຕົວະ ອຸທິດບຸນໃຫ້ພໍ່ໃຫ້ແມ່ໃຫ້ຍາດໃຫ້ເຈົ້າກຳນາຍເວນນີ້. ແຕ່ກີ້ເຮົາບໍ່ເຄີຍໄດ້ຍິນໄດ້ຟັງແນວຈັ່ງຊີ້ ຄິດພໍ້ຢູ່ບໍ່ຈັ່ງຊັ້ນ? ເລື່ອງໄກໆ ໃນອະດີດໄກໆນີ້ ຄິດພໍ້ຢູ່ບໍ່? ຄົນແຕ່ກີ້ເຂົາເຈົ້າເຮັດບຸນເຮັດທານ ເຂົາເຈົ້າອຸທິດບຸນແນວໃດໜໍ? ມັນໄດ້ຢູ່ບໍ່? ມັນໄປຢູ່ບໍ່? ເຄີຍຄິດຢູ່ບໍ່? ຍາຍບົວໃສ ເວລາເຂົາເຈົ້າ ບໍ່ ຖ້າມັນບໍລິສຸດ ໝາຍເຖິງວ່າ ສົມມຸດວ່າເຮົາໄດ້ອາຫານມາໂດຍບໍລິສຸດ ແລ້ວເຮົາກໍເອົາໄປໃຫ້ນົກນະ ແຕ່ ລ້ວເຮົາກໍສາມາດອຸທິດບຸນໄດ້ຄືກັນ. ອາຫານເຮົາກໍບໍລິສຸດ, ໃຈເຮົາກໍບໍລິສຸດ, ຫຍັງກໍບໍລິສຸດ, ກໍສາມາດອຸທິດບຸນໄດ້. ກໍຄືເວົ້າຕົວະ, ກໍຄືພະໂພທິສັດກັບນ້ອງເພິ່ນນັ້ນນະ ໄປຄ້າຂາຍນຳກັນ, ເວລາສັ່ງອາຫານມາກິນ ເພິ່ນກໍຍັງໃຫ້ທານປາ, ເພິ່ນໄປເຄ່ຍເຂົ້າໃນຈານເພິ່ນນັ້ນລົງ, ຂ້າພະເຈົ້ານີ້ຂໍໃຫ້ອາຫານແກ່ໝູ່ເຫຼົ່າສັດທັງຫຼາຍ, ທ່ານໃດຕ້ອງການນ້ຳໃຫ້ໄດ້ນ້ຳ, ທ່ານໃດຕ້ອງການອາຫານຂໍໃຫ້ໄດ້ອາຫານ, ຂໍຜົນບຸນນີ້ຈົ່ງເຖິງແດ່ ນັ້ນ. ຂໍຜົນບຸນນີ້ຈົ່ງເຖິງແດ່ພູມເທວະດາ, ລຸກຂະເທວະດາທີ່ອາໄສ ນະ ສະຖານທີ່ນີ້ ຕະຫຼອດທັງສັບພະສັດທັງຫຼາຍໄມ່ມີປະມານ. ນີ້ເຂົາເຈົ້າອຸທິດບຸນ ເຫັນບໍ່? ມັນກໍໄປຢູ່ເດ້ລະ. ຖ້າມັນບໍ່ໄປ ມັນຊິສຳເລັດໄດ້ຮອດຊຸມື້ນີ້ບໍ່? ແມ່ນບໍ່ ຍາຍຄູນ? ຊາດເພິ່ນເປັນມາຄະມານົບ ກັບໝູ່ພວກບໍລິວານເພິ່ນ 32 ຄົນ, ເພິ່ນກໍຕັ້ງໂຮງທານໝ່ອງຫັ້ນໝ່ອງນີ້. ເພິ່ນອຸທິດບໍ່ລະ? ກໍອຸທິດ. ນະ ທານໃຫ້ພະຢູ່ບໍ່? ບໍ່. ສະໄໝນັ້ນບໍ່ທັນມີພະ ຈັກວ່າລະ ພຸດທະສາສະໜາບໍ່ທັນເກີດ. ເຂົາເຈົ້າຄືມີອານິສົງຜົນບຸນໄດ້ເປັນພະອິນຢູ່. ສຸດທ້າຍບຸນທັງຫຼາຍທີ່ເຂົາເຈົ້າສະສົມໄວ້ ກໍຍັງເຮັດໃຫ້ເພິ່ນເປັນພະພຸດທະເຈົ້າໄດ້ຢູ່. ແນ່ ມັນໄປໃສ? ມັນບໍ່ໄດ້ຫາຍເດ້ລະ. ກໍເປັນກອງໆໄວ້ຢູ່. ເວລາເພິ່ນໃຫ້ທານນີ້ ເພິ່ນຍົກໃສ່ຫົວເບິດ. ໃຫ້ທານສັດນີ້ ເພິ່ນກໍຍົກໃສ່ຫົວສາກ່ອນ, ເອີ້ນວ່າຈົບຄຳເຂົ້າ ຫຼືວ່າຈົບຂັນເຂົ້າທີ່ພວກເຈົ້າເຮັດນັ້ນແຫຼະ. ແຕ່ວ່າຫາລາງຄົນບໍ່ໄດ້ຮູ້ຈັກຖີບຫຍັງ, ຍົກຊື່ໆ ເຫັນເຂົາພາກັນຍົກເນາະ. ຈັກຍົກອີ່ຫຍັງ, ຍົກຂຶ້ນຈັ່ງຊີ້ແລ້ວກໍໃສ່ໂລດ. ບໍ່ຮູ້ຈັກຮອດຄວາມໝາຍ. ເຂົາເຈົ້າເຄົາລົບທານນັ້ນແຫຼະ ຈຶ່ງໄດ້ເກີດເປັນພະອິນ ຈຶ່ງມີຊື່ວ່າສັກກະເທວະລາດນັ້ນເອງ. ສັກກະກໍແປວ່າເຄົາລົບ, ເຄົາລົບນອບນ້ອມ. ນັ້ນແຫຼະ ຕັ້ງໂຮງທານໄວ້ໃນທາງສາມແພ່ງມັ່ງ ສີ່ແພ່ງມັ່ງ ສຳລັບຄົນເດີນທາງໄກ. ແຕ່ລະເຊົ້າເພິ່ນຍົກຂຶ້ນໃສ່ຫົວກ່ອນ ເນຍ ສາທຸເດີ. ທ່ານໃດຕ້ອງການນ້ຳໃຫ້ໄດ້ນ້ຳ, ຕ້ອງການອາຫານໃຫ້ໄດ້ອາຫານ. ຂ້າພະເຈົ້າຂໍທານນີ້ແດ່ບຸກຄົນທັງຫຼາຍ ທັງທີ່ຢູ່ໃກ້ ແລະ ຢູ່ໄກ, ທັງທີ່ເດີນທາງໄກ, ທັງຄົນລຳບາກ, ຂອງຄົນຍາກຈົນ, ຍາຈົກ, ບໍລິໂພກ, ຂໍທານທັງຫຼາຍ, ຕະຫຼອດທັງສັບພະສັດ, ຂໍບຸນນີ້ຈົ່ງເຖິງແດ່. ນັ້ນ ໄປຫັ້ນລະ. ຄຳວ່າສັບພະສັດທັງຫຼາຍໄມ່ມີປະມານ ຜູກມິດ ຈັກວ່າ ລວມເລີຍ, ບໍ່ໄດ້ວ່າພວກເປດ ຜີ ຍັກ ນາກ ຄຸດ ຄົນ ທັນ ກຸມພັນ ໝູ່ເຫຼົ່າພະຍານາກທັງຫຼາຍ, ພວກພະອິນພະພົມຈັ່ງຊີ້ ນັ້ນຜູກມິດໄວ້ລະ. ນັ້ນແຫຼະ ມັນເລີຍກວ້າງເລີຍໄກອອກໄປ. ນັ້ນແຫຼະ ເປັນຈັ່ງຊັ້ນ. ຈຶ່ງວ່າໃຫ້ທຸກໆຄົນນະ ເຂົ້າໃຈຄວາມໝາຍ ເວລາຍົກໃສ່ຫົວນັ້ນ ຍົກມີຄຳຄິດຢູ່ບໍ່? ມີເຈດຕະນາຢູ່ບໍ່? ໃສ່ເຈດຕະນາເຂົ້າໄປແດ່. ສາທຸເດີ ນີ້ ຂໍຜົນທານຂອງຂ້າພະເຈົ້ານີ້ຈົ່ງເປັນປັດໄຈ ຂ້າພະເຈົ້າໄດ້ພະນິບພານໂລດ. ບໍ່ຕ້ອງໄປເປັນແນວອື່ນດອກ. ຖ້າຈິດເຮົາດີຢູ່ແລ້ວ ຈິດໃຈເຮົາເປັນຄົນດີ ເຕັມໃຈໃນການໃຫ້ທານແລ້ວ ໃຫ້ສັດ ໃຫ້ຄົນ ໃຫ້ພະ ໃຫ້ພວກຖືສິນແປດ ສິນ 10 ກໍຕາມ ພວກມາຝຶກຫັດປະຕິບັດຄືເຮົານັ້ນ. ຖ້າວ່າສະໄໝແຕ່ກີ້ເອີ້ນວ່າລືສີຊີໄພມັ່ງ ວ່າພາມມັ່ງເນາະ, ຊຸມື້ນີ້ວ່າໃຫ້ພໍ່ຂາວແມ່ຂາວນັ້ນກໍໄດ້. ນັ້ນກໍເປັນນັກປະຕິບັດແລ້ວ. ຈັ່ງຊີ້ ອານິສົງມັນກໍມີມາກຕາມຄຸນ ຕາມຄຸນຂອງແຕ່ລະຄົນ ແຕ່ລະຄົນເອງ. ຄຸນແບບໃດ ສັດເດຍລະສານວ່າ ຖ້າມີວ່າອານິສົງ 100 ຄົນບໍ່ມີສິນກໍອານິສົງ 1000 ພຸ້ນເດ້. ຜູ້ໃດວ່າມັນໜ້ອຍລະ? ແຕ່ວ່າການໃຫ້ນີ້ຕ້ອງບໍລິສຸດໃນການໃຫ້ເດ້. ໃຫ້ເພື່ອສົງເຄາະ ບໍ່ໄດ້ໃຫ້ເພື່ອຈະແລກຂອງ ແລກກັບຕຳແໜ່ງ ແລກກັບຍົດຖາບັນດາສັກ ແລກກັບຊື່ສຽງ ແລກກັບຄວາມເປັນ. ສ່ວນມາກຊິຄົນເວລາໃຫ້ທານຊິແລກກັບຍົດຖາບັນດາສັກ ຕຳແໜ່ງ ຊື່ສຽງ ແລະ ຄວາມເປັນ. ສາທຸເດີ ຂ້າພະເຈົ້າສອບໄດ້ມັ່ງ ນັ້ນເປັນລະ ເປັນຈັ່ງຊັ້ນລະ. ບາງທີກໍປາດຖະໜາເປັນພະອິນພະພົມໄປ, ບາງພວກປາດຖະໜາເປັນພະຍານາກ ວ່າໄປຈັ່ງຊັ້ນອີກ ມີເດ້. ໂອ້ຍ ພາສາງູ ແຕ່ວ່າເຮົາກໍເຄີຍເປັນມາກ່ອນແຫຼະ. ໂຫ ມັນທຳມະດາບໍ່? ເອົາອົກແທກດິນຢູ່ຫັ້ນ ເປັນບາບເປັນກຳຂະໜາດນັ້ນ. ເລີນເບິດລະນີ້ ຜູ້ໃດວ່າມັນດີ. ຂອງຈິງເດ້ ບໍ່ໄດ້ເວົ້າຫຼິ້ນ. ເປັນມານີ້ມັນເທົ່າໃດແລ້ວ? ນາກເນກນີ້ແມ່ມັນ ແທກດິນຢູ່ນີ້ທຳມະດາບໍ່? ເປັນທຸກຢູ່ໃນຫັ້ນເດ້ ບໍ່ແມ່ນວ່າເຂົາລິດເດດອີ່ຫຍັງ ລະດັບພະຍາມັນພຸ້ນເດ້. ແຕ່ວ່າເຖິງລະຫວ່າງກາງຂຶ້ນເດືອນ 6 ກຳຂອງງູພະຍານາກ ເວັ້ນໄວ້ແຕ່ຫົວໜ້າໃຫຍ່ມັນຕົວດຽວ. ໝາຍເຖິງທະຕະລະຖະມັງ ວິຮູປັກມັງ ເກີດກາຍເປັນວ່າສິ້ນລິດມາເສບກາມກັນ ກ່ຽວກັນ ຮູ້ຈັກບໍ່ລະ? ມັນມີໄລຍະຂອງມັນຢູ່ໃນຫັ້ນ ຜູ້ໃດເຄີຍເຫັນເທົ່ານັ້ນແຫຼະ ມັນມີຢູ່ ເຂົາຊິໃຊ້ຟາງມັດອ້ອມບໍລິເວນໄວ້ ມີແຕ່ງູກ່ຽວກັນ ຜະສົມພັນກັນ ເຖິງລະດູຜະສົມພັນ ເປັນຈັ່ງຊັ້ນ ນັ້ນແຫຼະ ກຳຕົວນັ້ນບີບບັງຄັບ ເມື່ອສິ້ນອອກໄປ ກໍຄ້າງຄືນນັ້ນແຫຼະ ມັນຍັງຄ້າງ ຄ້າງຄືນເປັນຫອກ ຢາກະລະ ຄ້າງຄືນ ນັ້ນ ມັນກໍໄປ ເມື່ອເບິດເວລາແລ້ວກໍຄາຍອອກຈາກກັນ ຝົນຕົກໃໝ່ເປັນ ເຫັນໂລດ ນັ້ນແຫຼະ ເປັນຈັ່ງຊັ້ນ ນັ້ນ ມັນເລີຍໄປຈັ່ງຊັ້ນກໍມີ ເຫັນບໍ່? ຈັ່ງວ່າເວລາເຮົາທຳບຸນຫຍັງກໍແລ້ວແຕ່ ຕັ້ງຈິດໄວ້ ຂໍໃຫ້ເປັນປັດໄຈພະນິບພານຢ່າງດຽວ ເຖິງມັນຊິເປັນຈັ່ງໃດກໍຕາມ ຄົນທີ່ປາດຖະໜາພະນິບພານນີ້ ມານຈະຂັດຂວາງເຕັມທີ່ເດ້ ມານຊິຂັດຂວາງເຕັມທີ່ ເຮົາຕ້ອງເຈີກັບອຸປະສັກມາກມາຍນານາສາລະພັນ ແຕ່ວ່າຄຳວ່າອຸປະສັກນັ້ນນະ ນັ້ນແຫຼະເປັນເຄື່ອງທົດສອບ ແປວ່າ ເອົ້າ ຖ້າວ່າເຈົ້າປາດຖະໜາພະນິບພານ ເຈົ້າຊິມາແຄຫຍັງກັບປາກຄົນນະ ຖ້າວ່າປາດຖະໜາພະນິບພານ ເຮັດບຸນກໍເຮັດມາຄັກແລ້ວ ເຂົ້າມາຄັກ ທານກໍຫຼາຍຄັກແລ້ວ ລູກກໍຍັງປ່ວຍຢູ່ ສອບກໍຕົກອີກ ລົດກໍລົງ ລົ້ມແດ່ ອີ່ນັ້ນນີ້ແດ່ ມີເບິດເດ້ ຈັກບໍ່ລະ ຄືຍັງທຸກຍັງຍາກຢູ່ວ່າ ບັດວ່າໃຫ້ໃສ່ໃຈເຈົ້າຂອງເດ້ບັດນີ້ ຂໍບຸນນີ້ຈົ່ງເປັນປັດໄຈຂ້າພະເຈົ້າເຖິງຊຶ່ງພະນິບພານປັດຈຸບັນຊາດນີ້ເຖີດ ນີ້ ມັນຊິເກີດຫຍັງຂຶ້ນກໍຊ່າງຕົວະ ກູໄປນິບພານຢ່າງດຽວ ເກີດຫຍັງກໍຊ່າງມັນ ນີ້ ຕັດ ຮູ້ຈັກບໍ່? ເຂົ້າໃຈບໍ່ ຍາຍຂຽວ? ບໍ່ແມ່ນເດ້ ລູກກໍເວົ້າຍາກເວົ້າມຶນ ຈົ່ມຜີບ້າອີ່ຫຍັງ ຍັງວ່າຊິໄປນິບພານ ຍັງມາຈົ່ມໃຫ້ມັນຢູ່ບໍ? ເນາະ ແຕ່ ນັ້ນແລ້ວ ເຫັນບໍ່ລະນີ້ ຊິໄປນິບພານ ເຫັນບໍ່? ວ່າກໍມາພັງ ຍັງວ່າເວົ້າຢູ່ ຜູ້ຍິງນີ້ ບໍ່ໄດ້ເຄີຍເບື່ອໜ່າຍໃນການອອກລູກເດ້ ເນາະ ເຈົ້າຊິໄປເປັນແມ່ເຂົາອີກຢູ່ຫັ້ນບໍ? ມີຂ້ຽວບໍ? ຄືແມ່ນຕົວະ ຍັງອັນນັ້ນຍັງອັນນີ້ຢູ່ ກໍຫີຂ້ຽວເທົ່ານັ້ນຕົວະ ມັນຈັ່ງເປັນ ຍັງໄປເກີດເປັນແມ່ເຂົາອີກຢູ່ບໍ? ຄຳສອນພຸດທະເຈົ້າເດ້ນີ້ ຜູ້ຍິງນີ້ ໄມ່ເຄີຍເບື່ອໜ່າຍໃນການອອກລູກ ເລີຍເວົ້າພາສາເຮົາຊື່ໆແຫຼະ ແມ່ນບໍ່ລະ? ນັ້ນກໍແມ່ນຫັ້ນ ເຫັນບໍ່ ຍອມຮັບເວົ້າຢ່າງນີ້ລະ ຈັ່ງຊັ້ນຕົວະ ມັນຊິເປັນຈັ່ງໃດກໍຊ່າງມັນ ຍັງວ່າ ກູຮັກກູຫ່ວງເຂົາຂະໜາດໃດກໍຕາມ ຖ້າເຂົາບໍ່ເຮັດ ກໍຖືວ່າເປັນກຳຂອງສັດຊາດໜຶ່ງ ສັດໂລກຍ່ອມເປັນໄປຕາມກຳໜຶ່ງ ກູຊິເຮັດອີ່ຫຍັງກັບເຂົາໄດ້ ກູກໍບອກເຂົາແລ້ວຕົວະ ຕັດອອກຕົວະ ໄອ້ນີ້ຍັງໄປເປັນເອງ ແມ່ນບໍ່? ມັນຄິດເປັນພາບ ເປັນເອົາເອງເບິດເດ້ ອັນທີ່ເຮົາສັ່ງສອນເຂົາຢາກໃຫ້ເຂົາເປັນນັ້ນນະ ຈັ່ງຊັ້ນຈັ່ງຊີ້ ທີ່ຈິງແລ້ວເຈົ້າຂອງວາດພາບເປັນເອົາເອງເດ້ ນັ້ນແຫຼະ ສັງເກດຈິດ ສັງເກດໃຈເຈົ້າຂອງດີໆເດີ ແຕ່ລະຄົນ ເຖິງຂັ້ນວ່າເປັນເອົາເອງ ກູນີ້ລະເປັນເອົາເອງ ແມ່ນບໍ່ລະ? ເວລາສັ່ງສອນເຂົາຈັ່ງຊັ້ນຈັ່ງຊີ້ນີ້ ບອກແລ້ວບໍ່ເຮັດກໍຊ່າງແລ້ວ ບອກແລ້ວ ສະໜັບສະໜູນແລ້ວ ໃຫ້ການສະໜັບສະໜູນສົ່ງເສີມ ບອກແນະແນວທາງ ຖ້າເຂົາບໍ່ເຮັດ ເອົ້າ ເຮົາຊິໄປທຳອະໄລກັບເຂົາໄດ້? ເລີກອອກມາ ເຫັນບໍ່? ນີ້ຖອນໃຈອອກມາ ເພິ່ນຈຶ່ງບອກວ່າ ຢ່າສຸດໂຕ່ງ ນີ້ແຫຼະຄຳວ່າກາງໆ ຫຼືວ່າມັດຊິມາ ຢ່າສຸດໂຕ່ງເຂົ້າໄປ ຢ່າຜູກມັດ ຈົນເຖິງເຈົ້າຂອງເປັນເອງ ໃນຂະນະນັ້ນເຮົາເປັນເອງ ຢາກໃຫ້ເຂົາເປັນຈັ່ງຊັ້ນຈັ່ງຊີ້ ແລ້ວສູນພ້ອມ ມັນໄປນະລົກພຸ້ນເດ້ ມັນເປັນທຳມະດາເດ້ນະ ສູນ ອາລົມຮ້ອນ ອາລົມກັງວົນ ຈັກຈົ່ມຈັກດ່າ ລົດໜ້ອຍຖອຍລົງມາ. ສ່ວນມາກຄວາມລັກ ຄວາມຜູກພັນ ຄວາມອາໄລຕ່າງໆ ເຮັດໃຫ້ເຮົາ ອາລົມເຮົາຊິຫຼົງລົງໄປເລັວໆ ຟຶບເຂົ້າໄປເລັວໆ ພວກນີ້. ຖ້າຜູ້ອື່ນໆ ມັນບໍ່ໄດ້ຢູ່ນຳກັນ ມັນຕັດໄດ້ເລັວຢູ່ດອກ ແຕ່ວ່າອັນຜູ້ນຳກັນນີ້ແຫຼະ ມັນຊ້າ ມັນຊິຜູກພັນ. ຖ້າກູບໍ່ຮັກ ມັນບໍ່ເວົ້າດອກ ວ່າເນາະ ຈົນວ່າເຈົ້າຂອງເປັນເອງນັ້ນແຫຼະ. ຍາຍຫຍັງ ລືມຊື່ລາວອີກແລ້ວ ລາວຮູ້ເລີຍໜ້າຕາລາວ ລາວຫຍັງ ຍາຍເຕືອນບໍ? ເຕືອນໃຈຄ່ະ. ໂອ້ ເຕືອນໃຈພຸ້ນຕິ ວ່າທຳມະດາເດ້. ເຕືອນເຈົ້າຂອງເປັນບໍ່ບຸ ໄປຫາເຕືອນແຕ່ຜູ້ອື່ນ ຫາເຕືອນແຕ່ຜູ້ອື່ນ. ແລ້ວເບິ່ງໜ້າຕາລາວຮູ້ ແຕ່ວ່າໃຈລາວຮ້າຍໆ ແຖມຊ້ຳຊື່ລາວກໍ ໂອ້ຍ ເຕືອນໃຈ ວ່າຊັ້ນ. ທຳມະດາວ່າ ຍັງຫາຈົ່ມໃຫ້ແຕ່ຄົນ ຫາດ່າແຕ່ຄົນ. ໃຄແດ່ລະບໍ່ ດຽວນີ້ຈັກໜ້ອຍລະບໍ່? ໃນ 100 ຫຼຸດລົງມາຈັກໜ້ອຍໆ ບໍ່ທັນໄດ້ເຖິງນັ້ນເດ້ ວ່າ 1% ກໍບໍ່ທັນແມ່ນ. ໃຫ້ມັນທັນແໝ ທັນອາລົມເຈົ້າຂອງແໝ. ເຫັນບໍ່ ພາວ່າຢູ່ດຽວນີ້ ປັດໄຈປະນິບພານເທີນ ແມ່ນບໍ່ ແມ່ນບໍ່? ພະນິບພານ ຫຼືຫາດ່າຄົນ ເພາະ ໂອ້ ກູຊິໄປນິບພານເດ້ ຖ້າກູຍັງສູນຢູ່ ກູໄປນະລົກເດ້ ນີ້ວ່າເດີ. ນັ້ນແຫຼະ ເຕືອນໃຈ ເຕືອນເຈົ້າຂອງເອງ ຈົ່ງເຕືອນຕົນດ້ວຍຕົນເອງ ອັດຕະໂນໂຈທະຍັດຕາຍັງ ນັ້ນນະ. ຄົນອື່ນໝື່ນແສນ ຊິບອກຊິເຕືອນ ຊິກ່າວເຮົາປານໃດກໍຕາມ ສູ້ເຮົາເຕືອນເຈົ້າຂອງເທື່ອດຽວບໍ່ໄດ້ເດ້. ເພາະປະສົບການມັນປະສົບກັບເຈົ້າຂອງ ມັນຊິຈື່ ຊິຈຳ ຊິຫຼາບກວ່າກັນ. ອັນທີ່ບໍ່ທັນໄດ້ປະສົບພົບພານໂດຍເຫດຂອງເຈົ້າຂອງເອງ ເຂົາເວົ້າໃຫ້ຟັງວ່າຢ່າເຮັດຈັ່ງຊັ້ນ ຢ່າເຮັດຈັ່ງຊີ້ ກໍຟັງຢູ່ເດ້ ຫັ່ງບໍ່ໄດ້ເຂົ້າໃຈ ບໍ່ໄດ້ເຂົ້າເຖິງ ແລ້ວກໍບໍ່ຮູ້ເຖິງຜົນຂອງມັນ ຈົນວ່າຕົວເອງປະສົບເປັນເອງສາກ່ອນ ຈັ່ງ ໂອ້ຍ ແມ່ນຄວາມເຂົາ ວ່າເດ້ບາດນີ້. ນັ້ນເຕືອນເຈົ້າຂອງເນາະ. ເຊົາດ່າພະແລ້ວບໍ? ຕິ ເຊົາເວົ້າພື້ນເພິ່ນແລ້ວວ່າຊັ້ນ. ນັ້ນລະດ່າ ຮູ້ຈັກບໍ່? ບໍ່ໄດ້ທັນ ບໍ່ໄດ້ທັນເລີຍ ມັນຈະເຂົ້າຂ້າງເຈົ້າຂອງເລີຍເນາະ. ຢ່າໄປຫາເວົ້າແໝ ແລ້ວເລື່ອງຂອງເຂົາ ເຂົາຊິເປັນຈັ່ງໃດກໍເລື່ອງຂອງເຂົາ ເຂົາເຈົ້າຊິຮັບຂອງເຂົາເອງດອກ. ອີ່ຫຍັງກໍດີ ດີຮ້າຍເຂົາເຈົ້າກໍຮັບ ເຈົ້າຂອງໄປກັງວົນອີ່ຫຍັງ ຢາກໃຫ້ເຂົາເປັນນະ ເຫັນບໍ່ລະ? ເຈົ້າຂອງເຖິງກັບເປັນເອງ. ເວົ້າພື້ນເຂົານັ້ນ ຈັກ ໜ້າຊິເຮັດຈັ່ງຊັ້ນເນາະ ໜ້າຊິເຮັດຈັ່ງຊີ້ແຫຼະ ແມ່ນບໍ່ລະ? ຄືວ່າເຂົາໄປເປັນເອງຊັ້ນເນາະ. ເປັນບໍ່ໄດ້ ຫ່ວງເຮືອນ ຫ່ວງງົວ ຫ່ວງຄວາຍ ຫ່ວງນາຢູ່ ຊິເປັນໄປໄດ້ຈັ່ງໃດ? ນັ້ນແຫຼະ ຈັ່ງວ່າພະຍາຍາມຮູ້ໃຫ້ມັນທັນຄວາມຮູ້ສຶກນຶກຄິດຂອງເຈົ້າຂອງເດີ. ຄຳວ່າໃຈນີ້ກໍຄືຄວາມຮູ້ສຶກນັ້ນແຫຼະ. ຄຳວ່າໃຈ ຄວາມຮູ້ສຶກເກີດອາລົມກັບເລື່ອງໃດເລື່ອງໃດ ມັນຊິສະແດງອອກມາ ທ່າທາງອອກມາດອກໜ້າ. ຖ້າອາລົມດີກໍຍິ້ມແຍ້ມແຈ່ມໃສ ຜູ້ໃດເວົ້ານັ້ນນີ້ຍິ້ມຫົວ ແລ້ວກໍຢາກອ້າງນັ້ນອ້າງນີ້ເນາະ. ຖ້າອາລົມຮ້າຍກໍຄືກັນນັ້ນແຫຼະ ບາດນີ້ໜ້າບູດ ໜ້າບຶ້ງ ໜ້າບ້ຽວໄປ ແລ້ວກໍນຶກຄິດພາບຈິນຕະນາການ ຢາກຕີປາກເຂົາ ຢາກເອົາຄ້ອນຕີຫົວມັນ ມີດຟັນປາກມຸນໆ ເອົາທັງເປໆທຸບພ້ອມ ແລ້ວກໍເວລາຍ່າງໄປນຳບ້ານໃຫ້ເຈົ້າວ່າ ອັນເມຍຕີວ່າ ຍາຍລົມ ມັນເປັນພາບພ້ອມເດ້. ສັງເກດບໍ່ລະວ່າເຈົ້າຂອງນຶກເປັນພາບ ມີຄວາມຮູ້ສຶກແບບສັ່ນເບິດໃນກະດູກພຸ້ນເນາະ. ກໍເປັນຈັ່ງຊັ້ນລະ ຕີລາວເຮັດຫຍັງ ລາວຫົວຂໍ້ຫຼໍຢູ່ໜ້ອຍໆໜຶ່ງ. ກໍເປັນຈັ່ງຊັ້ນອີ່ຫຼີລະ. ຄວາມຈິງ ເວລາເຮົາສູນ ເຮົານຶກຄິດພາບແບບນັ້ນອີ່ຫຼີເດ້ ແມ່ນບໍ່ລະ? ຢ່າລືມວ່າໃນຂະນະນັ້ນເຮົາກຳລັງເປັນເອງເດີ. ອາລົມໂກດລົງນະລົກ ນີ້ໃຫ້ມັນທັນ ໃຫ້ມັນທັນອາລົມເຈົ້າຂອງ. ນີ້ປະຕິບັດທຳ ຈະຕ້ອງຮູ້ອາລົມຂອງເຈົ້າຂອງ ຮູ້ໃຫ້ມັນທັນ ລະງັບໃຫ້ມັນເລັວ. ແລ້ວກໍການທຳບຸນຕ່າງໆ ຢ່າພາກັນຫຼົງ ຢ່າພາກັນເມົາໃນອານິສົງຂອງມັນ. ອານິສົງມັນເຍອະແຍະມາກມາຍນັກໜາ. ຖວາຍທານດອກໄມ້ຈັ່ງຊີ້ ເຈົ້າຊິເປັນຄົນງາມເດີ ກໍວ່າໄປ. ດອກໄມ້ກິ່ນຫອມແບບນັ້ນແບບນີ້ ເຈົ້າຊິມີກິ່ນກາຍແບບນັ້ນເດີ ເຍອະແຍະມາກມາຍ. ທານດອກບົວ ຄືນາງອຸບົນວັນນາ ຊິມີກິ່ນກາຍຫອມດຸດດັ່ງດອກບົວ ມີຜິວອອກຂາວອົມຂຽວ ນວນໆ ວ່າໄປລະ. ນັ້ນແຫຼະ ຢ່າໄປສົນໃຈອານິສົງ ມັນຊິຜິວຫຍັງກໍຊ່າງມັນດອກ. ແມ່ນິໂກເຂົາທານຖ່ານບໍ່ເນາະ? ມັນຄືດຳ ແມ່ນບໍ່? ແມ່ນບໍ່ ທ່ານພໍ່ແກ້ວວ່າ? ເຂົາທານ ຝຣັ່ງເຂົາທານຝ້າຍບໍ? ພວກຄົນຈີນເຫຼືອງໆເດ້ ບາດນີ້ເຂົາທານຫຍັງເນາະ? ໂອ້ ມາແລ້ວເວີຍ ຍາຍ ອັນນີ້ ຜູ້ໃດໄປຮັບມາລະ? ເຂົາເຈົ້າໃດດຽວນີ້? ເປັນຈັ່ງຊິອອກໂຮງບານ. ຍາຍລ້ຽງບໍ່ທັນມາ. ເດີ ອັນເພິ່ນໄປໂຮງບານ ໄປນອນໂຮງບານ ເພິ່ນມາບ້ານ ກໍເລີຍມານຳເພິ່ນ. ຕິ? ເພິ່ນມາຮອດບ້ານໂທມາວ່າໝໍສັ່ງໃຫ້ຍາຍລ້ຽງອອກ ມື້ອື່ນຈັ່ງຊິໄປຮັບເອົາ. ຕິ? ໂອ້ ເພິ່ນຄິດຮອດວັດເນາະ ຄິດຮອດຕະຫຼອດເວລາເລີຍບໍ? ຄືພົງສິດນີ້ບໍ? ຕະຫຼອດເວລາບໍ? ເປັນຈັ່ງຊັ້ນລະ ຫຼືເຈົ້າຮູ້ຈັກແຕ່ອີ່ຫຍັງ ຄຳສ້ອຍ ຄຳສ້ອຍຫັ້ນບໍ? ກໍຄິດຮອດຕະຫຼອດເວລາ ແຕ່ມັນດີ. ສັງຄານຸສະຕິ ຜູ້ໃດວ່າມັນໜ້ອຍ ສັງຄານຸສະຕິ ຫຼື ພຸດທານຸສະຕິສະເໝີກັນເດ້ ຢ່າງຕ່ຳດາວະດຶງພຸ້ນເດ້ ຖ້າຕາຍ ຮູ້ຈັກບໍ່ລະ? ຢ່າງຕ່ຳດາວະດຶງ ສັງຄາກັບພຸດທານຸສະຕິນັ້ນສະເໝີກັນໃນການລະລຶກນັ້ນ ຜູ້ໃດວ່າມັນໜ້ອຍລະ? ຄືເອົາຢ່າງຕ່ຳ ນີ້ຄືອານິສົງເພິ່ງໄດ້ ແຕ່ວ່າເຮົາບໍ່ສົນໃຈດອກໝ່ອງຫັ້ນ ເຮົາເອົານິບພານຢ່າງດຽວ ກູບໍ່ຢາກເກີດຢ່າງດຽວ ຄຳວ່ານິບພານຄືບໍ່ຢາກເກີດຢ່າງດຽວ ມັນທຸກຫຼາຍ ຫຼືຍັງຢາກເກີດຢູ່ບໍ່? ຍາຍກ່ຽວ ເຈົ້າຍັງຢາກກ່ຽວຢູ່ບໍ່? ຕິ? ໂອ້ ກໍຈັ່ງຊັ້ນຕົວະ. ຜູ້ຍິງນີ້ໄມ່ເຄີຍເບື່ອໜ່າຍໃນການອອກລູກເນາະ ເພິ່ນເວົ້າມ່ວນກວ່ານີ້ຢູ່ດອກ ຜູ້ຍິງເພິ່ນວ່າ ໄມ່ເຄີຍເບື່ອໜ່າຍໃນການຄອດບຸດ ວ່າຊັ້ນ. ເຮົາລະແມ່ນຄົນງາມຄືເພິ່ນເນາະ ມີຂ້ຽວຕິດໂລດແລ້ວ ກໍແມ່ນຈັ່ງຊັ້ນຕົວະ ໃຫ້ມັນຕັດອາລົມເລັວໆ ດຶງອອກມາໃນຄວາມຮູ້ສຶກຫ່ວງກັງວົນອີ່ຫຍັງກະດອກ ປານນັ້ນວ່າຢາກໄປນິບພານ ບໍ່ເກີດອີກ ບໍ່ເກີດອີກ ເຂົາວ່າເດ້ ຄຳເວົ້າສູນຂຶ້ນບັກແຮງ ເບິ່ງເດ້ ບໍ່ເກີດອີກ ບໍ່ເກີດອີກ ມັນບໍ່ເກີດເປັນຄົນຕອນນັ້ນ ຮູ້ຈັກບໍ່? ບໍ່ເກີດອີກ ບໍ່ເກີດອີກ ຫັ້ນນະ ມັນນະລົກເດ້ນັ້ນນະ ຮູ້ຈັກບໍ່? ມັນສູນເດ້ນັ້ນນະ ຄຳວ່າເບື່ອໜ່າຍຂອງຄົນທັງໂລກ ມັນບໍ່ໄດ້ແປວ່າເບື່ອໜ່າຍວັດຕະສົງສານເດ້ ມັນບໍ່ໄດ້ແປວ່າເຫັນສາລະພັດໄພໃນໂລກນີ້ ແລ້ວເຮັດໃຫ້ກູເບື່ອໜ່າຍຄາຍກຳໜັດ ບໍ່ແມ່ນເດ້ ເບື່ອບໍ່ໄດ້ດັ່ງໃຈ ຮູ້ຈັກບໍ່ລະ? ເບື່ອແບບນັ້ນ ບໍ່ເກີດອີກ ບໍ່ເກີດອີກ ກູວ່າເດ້ ສູນຂະໜາດເລີຍ ນະລົກລະອັນ ຮູ້ຈັກບໍ່ລະ? ນັ້ນແຫຼະ ມັນເລັວໆເດ້ ມັນມິນໆຢູ່ຫັ້ນ ຄຳວ່າຈິດ ຄຳວ່າຄວາມຄິດທັງຫຼາຍນີ້ ພວກເຮົາທັນມັນຫຼືບໍ່ທັນມັນຫັ້ນລະ ຄືຈັ່ງເຮົາຫັ້ນ ບາດນີ້ ສັງເກດງ່າຍໆໂລດ ເຮົາຫຼຽວເຫັນອາຫານທອດໄຂ່ນີ້ ພໍແຕ່ຫຼຽວຕາເຫັນທອດໄຂ່ປຶບ ທີ່ຜັດສະທາງໃນ ເຮົາຮູ້ຈັກລົດຊາດແລ້ວ ລົດຊາດທີ່ເຮົາມັກ ແມ່ນບໍ່? ຄືທອດ ຫຼືຜັດເຜັດປາດຸກນີ້ ລົດຊາດມັນເຕັມຢູ່ໃນຫົວໃຈ ກ່ອນເຮົາຊິເດມືໄປຊະດ້ວຍຊ້ຳໄປ ຕາສຳຜັດປຶບ ລົດຊາດທອດປາດຸກ ລົດຊາດນີ້ ແມ່ນບໍ່ພວກເຈົ້າວ່າ? ເຄີຍສັງເກດເຈົ້າຂອງຢູ່ບໍ່? ນັ້ນແຫຼະ ນີ້ຜັດສະ ຮູ້ຈັກບໍ່? ມັນຢູ່ໃນອາລົມແລ້ວ ທີ່ມັນຕຶງເອົາໄວ້ນີ້ ນີ້ແຫຼະ ມັນເລັວຂະໜາດນັ້ນແຫຼະ. ຊິເດມືໄປປາທູນີ້ ກໍຄິດເຖິງລົດຊາດທີ່ເຈົ້າຂອງມັກໄວ້ແລ້ວ ແມ່ນບໍ່? ແມ່ນຈັ່ງຊັ້ນບໍ່ລະ? ແມ້ກະທັ່ງອີ່ຫຍັງກໍແລ້ວແຕ່ເທີະນາ ທອດໄສ້ກອກນີ້ ເຮົາກໍຮູ້ຈັກລົດຊາດໄວ້ແລ້ວເນາະ. ນັ້ນແຫຼະ ພວກເຮົາຊິທັນຫຼືບໍ່ທັນເທົ່ານັ້ນແຫຼະ. ເພາະວ່າຫຍັງ? ເຮົາບໍ່ຄ່ອຍ ເຮົາບໍ່ຮູ້ຈັກເລີຍ ພິຈາລະນາອາຫານນັ້ນນະ ເພິ່ນໃຫ້ຮູ້ຈັກພິຈາລະນາອາຫານວ່າເຮົາກິນນີ້ເພື່ອຫຍັງ? ເພື່ອຍັງອັດຕະພາບໃຫ້ເປັນໄປ ເພື່ອລະງັບເວທະນາອັນເກົ່າ ບໍ່ໃຫ້ເວທະນາອັນໃໝ່ ອັນເປັນຂອງເຈັບປວດແສບຮ້ອນເກີດຂຶ້ນ. ອັນນີ້ມັນບໍ່ແມ່ນແລ້ວ ຜັດປາດຸກ ແມ່ນບໍ່ລະ? ລົດຊາດມັນຢູ່ໃນຈິດເຮົາແລ້ວ ຢູ່ໃນຄວາມຮູ້ສຶກຂອງເຮົາແລ້ວ ຈິງຫຼືບໍ່ຈິງ? ທີ່ເຮົາມັກນັ້ນນະ ອັນວ່າຢ່າລົງ ຕຳບັກຫຸ່ງໝູ່ນີ້ ຖ້າມັນຈາງ ຫຼືມັນເຄັມ ຫຼືວ່າມັນບໍ່ນົວຖືກປາກເຈົ້າຂອງ ນີ້ ມັນກໍຊິອັນນັ້ນມາແດ່ ອັນນີ້ມາແດ່ ເຫັນບໍ່? ມັນບໍ່ທັນ ເຫັນບໍ່? ເອົາໃກ້ໆນີ້ ທີ່ພວກເຮົາເຫັນກັນຢູ່ຊຸມື້ນີ້ ຖ້າວ່າ ຄືຍົກຕົວຢ່າງນັ້ນແຫຼະ ຖ້າວ່າຜັດເຜັດປາດຸກຈັ່ງຊີ້ ມັນນົວໄວ້ແລ້ວ ແມ່ນບໍ່ຍາຍຄູນ? ຕາໄດ້ເຫັນປຶບນີ້ ມັນຮູ້ຈັກລົດຊາດໄວ້ແລ້ວ ນີ້ມັນຂະໜາດນັ້ນ ນັ້ນແຫຼະ ອາລົມ ພວກເຮົາເລີຍຊ້າ ເພາະວ່າບໍ່ຈັກພິຈາລະນາພ້ອມ ຫຼາຍໆຢ່າງ ການໃສ່ຜ້າກໍຄືກັນເນາະ ເພິ່ນພິຈາລະນາເບິດເດ້ ບໍ່ຊັ້ນເພິ່ນຊິໃຫ້ພິຈາລະນາບໍ່ ອາຫາເຣ ປະຕິກູນສັນຍາ ເນີ້ຍ ເພິ່ນໃຫ້ເຂົານຳເຂົ້າມານີ້ ເພິ່ນໃຫ້ສັກແຕ່ວ່າມັນເປັນທາດຕ່າງຫາກລະ ບໍ່ໃຫ້ໄປຫຼົງໄຫຼໃນລົດຊາດ ລົດຊາດຜັດສະທີ່ມັນຢູ່ໃນຫົວໃຈເຮົາຮຽບຮ້ອຍແລ້ວ ໃນຄວາມຮູ້ສຶກ ໃນຄວາມຮູ້ສຶກເຮົານັ້ນແຫຼະ ຄວາມຮູ້ສຶກວ່າມັນແຊບນັ້ນເອງ ແມ່ນບໍ່ ຍາຍຄູນ? ທຳບຸນເບິດທຸກຢ່າງເລີຍບັດນີ້ເດີ ບໍ່ວ່າຊິວິທີການທຳບຸນດ້ວຍການໃຫ້ທານ ຫຍັງກໍແລ້ວແຕ່ ທານໃຫ້ໃຜກໍຕາມ ມີປັດໄຈເປັນພະນິບພານຢ່າງດຽວເດີ. ດ້ວຍການຮັກສາສິນ ມີປັດໄຈໄປນິບພານຢ່າງດຽວ. ອານິສົງຂອງຄົນທີ່ມີສິນ ສົ່ງໄປສະຫວັນກັບມະນຸດເທົ່ານັ້ນແຫຼະນະ. ອັນນີ້ຄືອານິສົງທີ່ມັນໄດ້ຢູ່ແລ້ວ ບໍ່ຈຳເປັນຕ້ອງໄປຢ້ຳເຕີມວ່າຢາກໄດ້ສ່ຳຂອງຕ່ຳໆ ແລ້ວກໍເອົາຂອງສຸດເລີຍ. ເນກຂຳມະນີ້ ອານິສົງການຍົກຈິດອອກຈາກກາມບັດນີ້ ກໍນີ້ແຫຼະ ມາພາວະນານີ້ແຫຼະ ເນກຂຳມະກໍດີ ປັດໄຈໄປນິບພານຢ່າງດຽວ ປັນຍາ ຄວາມຮອບຮູ້ ແລະ ຮູ້ຮອບໃນກອງສັງຂານ ຮູ້ຜິດ ຮູ້ຖືກ ຮູ້ອັນໃດເປັນທາງທຸກ ຮູ້ອັນໃດເປັນທາງອອກຈາກທຸກໄດ້ ນີ້ ພິຈາລະນາອັນທຳຕົວນີ້ ຄືປັດໄຈໄປນິບພານກັນ. ວິລິຍະ ຄືຄວາມພຽນ ພະຍາຍາມທີ່ຊິກະທຳໂດຍສຳມາ ຈັ່ງຊີ້ ກໍເປັນປັດໄຈໄປນິບພານຄືກັນ. ຂັນຕິ ອົດທົນ ອົດກັ້ນທັງຫຼາຍແຫຼະ ອົດທົນຈາກຄຳດ່າ ອົດທົນຈາກຫຼາຍໆຢ່າງທີ່ສຽດສີເຂົ້າມາ ກໍເພື່ອເປັນປັດໄຈໄປນິບພານໂລດ. ນີ້ວິທີຂອງບຸນ ຄຳວ່າບຸນ ມັນເຮັດໃຫ້ເຮົາສະຫງົບໄດ້ ແມ່ນບໍ່? ຄິດເບິ່ງເຂົ້າໃຫ້ມັນຄັກໆເລີຍ. ບຸນແປວ່າສະຫງົບເຢັນ ນີ້ ເຮົາມີຄວາມຮູ້ສຶກສະຫງົບແບບໃດ ແລ້ວກໍເຢັນໃຈຂອງເຈົ້າຂອງເອງ ເຢັນໃຈ ເຢັນກາຍ ເຢັນຈິດ ເບິດທຸກຢ່າງໃນຫັ້ນ. ຂັນຕິ ວິລິຍະ ສັດຈະ ການເວົ້າຄວາມຈິງ ຄົນທີ່ເວົ້າຄວາມຈິງ ແມ່ນເລື່ອງລາວຕ່າງໆ ກໍຂໍໃຫ້ເວົ້າຈິງ ແມ່ນການຮັບປາກວ່າຊິເຮັດຈັ່ງຊັ້ນຈັ່ງຊີ້ ກໍຂໍໃຫ້ຈິງໄດ້. ນີ້ ຄົນທີ່ໄປຮັບປາກໂດຍສັດຈະ ແລ້ວເຮັດບໍ່ໄດ້ ຄືຄົນທຳລາຍເຈົ້າຂອງເອງ. ຕັ້ງໃຈວ່າຊິເຮັດນີ້ ເຫັນບໍ່? ສັດຈະມັນກ່ຽວກັນກັບການສັດຈະຍາທິຖານພ້ອມກັນ ນີ້ມັນຊິກ່ຽວກັນ. ກູຕັ້ງໃຈວ່າຊິເຮັດຈັ່ງຊີ້ຈັ່ງຊີ້ ກູຕ້ອງເຮັດໃຫ້ໄດ້ນີ້ ແຕ່ເຮັດບໍ່ໄດ້ກໍໝາຍເຖິງວ່າທຳລາຍຄວາມຕັ້ງໃຈຂອງຕົວເອງ ເລີຍເສື່ອມໄປ ບໍ່ໄດ້ພວກນີ້. ແລ້ວກໍການເວົ້າເລື່ອງລາວອີ່ຫຍັງຕ່າງໆກໍຊ່າງ ຊິເປັນເລື່ອງໃນອະດີດ ເລື່ອງຂອງຜູ້ນັ້ນຜູ້ນີ້ກໍຕາມ ໃຫ້ເວົ້າໄປຕາມຈິງນະ ໄປຈັ່ງຊັ້ນ ກໍເພື່ອປັດໄຈພະນິບພານຄືເກົ່າຫັ້ນແຫຼະ. ພະພຸດທະເຈົ້າເຮົາສະໄໝສະເຫວີຍຊາດເປັນໂພທິສັດ ເພິ່ນຊິໄປມີຄາຖາມາແຕ່ທາງໃດ? ເພິ່ນກໍອາໄສແຕ່ສັດຈະລ້ວນໆ ຊາດໃດກໍຕາມສັງເກດ ມີແຕ່ສັດຈະ. ຊາດທີ່ເກີດເປັນປາຊ່ອນກໍອາໄສສັດຈະ ປາຊ່ອນເຮັດໃຫ້ຝົນຕົກໄດ້ນັ້ນ ກໍອາໄສສັດຈະ ບຸນທີ່ເຄີຍເຮັດມາໄວ້ຈັ່ງຊັ້ນຈັ່ງຊີ້ກໍວ່າໄປ. ຊາດທີ່ເກີດເປັນນົກຂຸ້ມກໍອາໄສສັດຈະ ໄຟໄໝ້ປ່າບຶ້ມໆມາ ພໍ່ກັບແມ່ເພິ່ນໄປຫາກິນ ໄປຫາເຫຍື່ອມາໃຫ້ລູກ ລູກເບາະໄມ້ຢູ່ໃນຮັງນີ້ແຫຼະ ສອງຂາກໍມີຢູ່ ປີກກໍມີຢູ່ ແຕ່ວ່າບໍ່ອາດສາມາດບິນໄດ້. ນີ້ ຄວາມກົວຕາຍຍັງມີຢູ່ ບິດາມານດາຂອງຂ້າພະເຈົ້າກໍມີຢູ່ນັ້ນ. ໄຟເຈົ້າເອີຍນີ້ ແມ່ນປີກຂອງຂ້າພະເຈົ້າກໍມີຢູ່ ແຕ່ໄມ່ອາດສາມາດບິນໄປໄດ້ ຂາຂອງຂ້າພະເຈົ້າຍັງອ່ອນແຮງຢູ່ນີ້ ດ້ວຍສັດຈະວາຈານີ້ ຂໍໃຫ້ໄຟນັ້ນຈົ່ງດັບເຖີດນະ. ບໍ່ໄດ້ມີຄາຖາຫຍັງເດ້ລະ ເອົາຄວາມຈິງ ເອົາສັດຈະ ຄືເວົ້າຕາມຈິງນັ້ນເອງ. ເພິ່ນໃຊ້ແຕ່ສັດຈະນັ້ນແຫຼະ ເພິ່ນບໍ່ໄດ້ໃຊ້ຢ່າງອື່ນເລີຍ ຄືເວົ້າຂອງຈິງໃນຂະນະນັ້ນໂລດ. ນີ້ ຖ້າຄົນບໍ່ມີສັດຈະ ມັນຊິຕົວະຊ້ອນຕົວະເດ້ ເວົ້າກັບຜູ້ນີ້ເວົ້ານີ້ ເວົ້າກັບຜູ້ນີ້ເວົ້າແບບນີ້ ມັນຊິພິກໄປພິກມາ ເອົາໄປມາຫຼົງຄຳເວົ້າເຈົ້າຂອງ ແລ້ວກະລົ້ມເຫຼວ. ຄົນພວກນັ້ນຊິລົ້ມເຫຼວ. ຕົວຢ່າງເຮົາກໍເຫັນຢູ່ນາ ມັນຊິຮຽນຈົບສູງຮອດໃສ ເອົາໂຕບໍ່ລອດນັ້ນນະ ແມ່ນບໍ່ລະ? ພາສາຮຽນຈົບສູງ ປູກບັກຫຸ່ງກິນກໍບໍ່ເປັນເນາະ ຍາຍຄູນ. ໄປກົ້ນດິນລົງເມື່ອຍແລ້ວ ແຕ່ວ່າຄຳເວົ້າ ເວົ້າເບີຍ ກວນສຳເລັດອີ່ຫຍັງໂລດ. ເປັນຈັ່ງຊັ້ນ ຫຍັງກໍແລ້ວແຕ່ບັດນີ້ ສັດຈະ ເມດຕາກໍເພື່ອພະນິບພານ. ຄຳວ່າເມດຕານີ້ ບາງທີເຮົາຊ່ອຍເຫຼືອຄົນ ກໍຊ່ອຍເຫຼືອດ້ວຍຄວາມບໍ່ຢາກໃຫ້ເຫັນຜູ້ໃດທຸກ ແມ້ຕົວເອງກໍບໍ່ຢາກທຸກ ບໍ່ຢາກລຳບາກ ກໍໃຫ້ຊ່ອຍແບບນີ້. ຂໍບຸນນີ້ຈົ່ງເປັນປັດໄຈສູ່ພະນິບພານຊະ ກໍໄດ້ ແມ່ນບໍ່? ອຸເບກຂາຫຍັງກໍຕາມ ບຸນຫຍັງກໍຕາມ ວິທີການໃດກໍຕາມ ຂໍໃຫ້ໄປພະນິບພານຢ່າງດຽວ. ແຕ່ບຸກຄົນທີ່ປາດຖະໜາພະນິບພານ ມານຊິເຂົ້າຄອບງຳເຕັມທີ່ເດີ ມີແຕ່ເລື່ອງແຕ່ລາວ ໃຈວ່າລະ ເລື່ອງໃດກໍຊ່າງແມ່ມຶງນະ ວ່າແຕ່ກູໄປໄດ້ ຮູ້ຈັກບໍ່? ຕັດອອກງ່າຍໆນີ້ ມຶງຊິຄໍຂາດເດນີ້ ກໍມຶງຂາດໂລດ ຖ້າກູໄປໄດ້ ເຂົ້າໃຈບໍ່ລະ? ນັ້ນແຫຼະ ເອົາ ສະມາທານຊະ. ສາທຸ.